ହାଇ ଫ୍ରେଣ୍ଡସ୍, ନମସ୍କାର, ମୁଇଁ ମାମି ସ୍ୱାଗତ କରୁଛେଁ ଗଡ଼ତିଆ ଫ୍ୟାମିଲି ବ୍ଲଗ୍‌କେ। ତ ଯେନ ଭିଡିଓ ଏଣ୍ଡ ହେଇଥିଲା, ସେନ ଇକାନ ଫେର୍ ଷ୍ଟାର୍ଟ ହେଇଯାଇଛେ। ଏଇଟା ଦେଖୁନ୍, ଆଉ ନାନୀ ଘରକେ ଯେନ୍ ଯାଇଥିଲୁ, ଏଇଟା ଉପରୁ ସେ ଭିଡିଓ କରିଥିଲା ଝରଣା। ଆଉ ତାପରେ 4 ବଜେ ଆଡ଼େ ଆମେ ପଲେଇ ଆସ୍ଲୁ। ଏଇଟା ହେଇ ଗୁରୁବାର ଦିନରଟା ଭିଡିଓ ଏ। ତାପରେ ଏଇଟା ଆମେ ସଭେ ପଲେଇ ଆସ୍ଲୁ। ଦେଖୁନ୍, ସଭେ ବେଲେ ଆମର୍ କୁଟୁମ୍‌ଟା ଯେତେ ଯାଇଥିଲୁ, ପଜାଟା ଏଇଟା ମୋର୍ ପୁତୁରା ଘରେ ହଉଛନ୍, ଦିଅର୍ ହଉଛନ୍, ସମସ୍ତେ ହଉଛନ୍ ଧାଡ଼ି ଧାଡ଼ି ଲାଇନ୍ ଲାଇନ୍ ଲାଗି କରି କରି। ଆଉ ଏଇଟା ଆମେ ଆଘୁ ପଲେଇ ଆସ୍ଲୁ, ଲାଷ୍ଟ ଗଲୁ, ଆଘୁ ଆଇଲୁ। ତ ଚ୍ୟାନେଲ୍‌ରେ ଯେ କିଏ ବି ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ବେଲ୍ ଆଇକନ୍‌କେ କ୍ଲିକ୍ କରିଦେବେ, ନିଜର୍ ସାଙ୍ଗମାନକର୍ ସାଙ୍ଗେ ଟିକେ ସେୟାର କରବେ। ମୁଇଁ ସବୁବେଲେ କହୁଛେଁ, ସବସ୍କ୍ରାଇବ୍ କରୁଛ, ଭଲ୍ ଲାଗୁଛେ ବେଲେ ଅନସବସ୍କ୍ରାଇବ୍ ନାଇଁ କରବ। ଯଦି ନାଇଁ ଭଲ୍ ଲାଗୁଛେ ବେଲେ ମୂଲରୁ ସବସ୍କ୍ରାଇବ୍ ନାଇଁ କରବ। ତ ଦେଖୁନ୍, ଇନୁ ଇଟା କିନି, ପୁରୀ ଗିଞ୍ଜର ପାଖେ ମିଲ୍‌ଟେ ଅଛେ, ସାଇପାଲି ପୁରୀ ଗିଞ୍ଜର ମଝି ବେଲେ ବହୁତଟେ ଧାନ୍ ଗାଡ଼ି ଅଛେ। ତାପରେ ଇଆଡ଼େ ଡବଲ୍ ଚାଷ୍ ହେସି କେନ୍ଦାଲେ, ତ ଇଟା କିନି କାଦୁ କରୁଛନ୍ ଇଆଡ଼େ। ଦେଖୁନ୍, ଇଆଡ଼େ ବହୁତଟେ ଚାଷ୍ ବାଡ଼ି କରସନ୍। ଆଉ ତାପରେ ଏଇଟା ଯେନ୍ତା କି ପଲେଇ ଆସ୍ଲୁ ଆମେ ଆଗଲପୁର ପାଖ୍‌କେ ଇହାନି ଦେଖୁନ୍। ଆଉ ସେଦିନ ନେଇକିନି ଏଇଟା ପଲେଇ ଆଇଲୁ। ଆଉ ଶନିବାର ଦିନ କିଛି ଭିଡିଓ ନାଇଁ, ସରି, ଶୁକ୍ରବାର ଦିନ କିଛି ଭିଡିଓ ନାଇଁ କରିନ। ଆଜ୍ଞା ଗଲେ ବଲାଙ୍ଗୀର ବେଲେ କିନି ମୋର୍ ମୋବାଇଲ୍‌କେ ଧରିକିରି ଦିନ ସାରା ବାବୁ ଏଇଟା ବସ୍ଲା ବେଲେ ମୁଇଁ ଆଉ କିଛି ନାଇଁ କରିପାରେନା। ଏଇଟା ଆଲୁ ଜଗା ହେଇଛେ, ବହୁତ ସୁନ୍ଦର ଦିଶଛେ, ଦେଖିପାରୁଥିବେ ହେନୁ। ତ ଇଆଡ଼େ ବେଶୀ ଆଲୁ ଚାଷ୍ ବି କରସନ୍। ଆଉ ସେଥିର ଲାଗି ମୁଇଁ ଶୁକ୍ରବାର ଦିନ ଆର୍ କିଛି ଭିଡିଓ ନାଇଁ କରି, ଆଜି ଭଏସ୍ ଓଭର୍ ଦଉଛେଁ ଶନିବାର ଦିନେ। ଏଇଟା ଆମେ ବାହାରି ପଡ଼ଲୁ ବଲାଙ୍ଗୀର, ଆଉ ଏଇଟା ଲାଲଟିକରାର ହସ୍ପିଟାଲ୍ ନିକେ ପଲେଇ ଆସ୍ଲୁନ। ବାବୁକେ ଇନୁ ଏକାନ ଦେଖଉଛୁଁ। ଆଉ ଇନ କିନି ଭଲ୍‌ସେ କର୍ମି ବୋଲୁଥିଲି, ହେଲେ କିନି କାଁ ହେଲେ ଯେ ନାଇଁ କରିପାରିଲି କର୍ମି। ଇ କିନି ଟିକେ ଯଦି ଇଆଡ଼୍ ସିଆଡ଼େ ମନ୍ ଦେଇଦେବ ବୋଲେ କିନି ସେ ଜାଣା ହଉ ଇଆଡ଼୍ ସିଆଡ଼୍ ପଲେଇଯିବା। ତ ଗାଲି ଖାଇବାରଟା ଏ, ହେଥିର ଲାଗି ମୁଇଁ ଭଲ୍‌ସେ ନାଇଁ କରି। ଏଇଟା ଦେଖୁନ୍, ପହଞ୍ଚି ଗଲୁ ଭୀମ ଭୋଇ ମେଡିକାଲ୍ କଲେଜ୍ ନିକେ, ନୂଆ ହସ୍ପିଟାଲ୍ ଯେନ୍ଟା ବନୁଛେ। ଆଉ ଇନ ଟିକେ ବେଶୀ ଭିଡ଼୍ ଭାଡ଼୍ ନାଇଁ ହେବାର୍ ତେଲ୍ ବେଲେ କିନି ଖାଲି ଖାଲି। ଆଉ ହସ୍ପିଟାଲ୍ ବହୁତ ବଢ଼ିଆ ସଫା ସୁତର୍ ଇହାନି ହେଇଛେ, ପଛକେ କାଣା ହେବା ଯେ କହି ନାଇଁ ହୁଏ। ତ ଇନ ଦେଖାମୁ, ଆଉ ତାପରେ ଅରୁଣା ନିକେ ଟିକେ ଯିମୁ। ଏଇଟା ମେଡିସିନ୍ କାଉଣ୍ଟର୍ ନିକେ ଯାଉଛୁଁ ଉତରି କରି, ଲିଫ୍ଟରେ ଯିବାର ଆଇବାର କିନି। ଆଉ ଇ ଖଚଖଚାମି ହଉଥିସି, ଇଆଡ଼୍ ସିଆଡ଼୍ ହଉଥିସି, ମୁଇଁ ହେଥିର ଭଲ୍‌ସେ ନାଇଁ କରି। ତାପରେ ଏଇଟା ଦେଖୁନ୍, ବଲାଙ୍ଗୀର ସୁନସାନ୍ ହେଇଛେ। ଆଜିର ଭିଡିଓ ଇନ ଏଣ୍ଡ କରୁଛେଁ, ରହୁଛେଁ, ବାଏ। କେନ୍ତା ଲାଗଲା ସିଓର ଦେଖିବେ ଭିଡିଓ ଆଉ କମେଣ୍ଟରେ ବତାବେ।